ଆଗୋ ରାଜା ରାଜେଶ୍ୱରୀ, ତୁ ରାଜକୁମାରୀ, ମୁଁ ଅଟେ ରାଜତନୟ। ହଁ। ଭାବେର ଅତି ଧନ, ଦିଅ ପ୍ରାଣ ଧନ। ହଁ। ତୁଇ ଅଟୁ ମୋର ଗଲାର ହାର ରାଜ ଜେମା। ହେ ଗୋପୀ କୁଳର ଅଟୁ ଚନ୍ଦ୍ରମା ଗୋ ରାଜ ଜେମା। ଆଗୋ ରାଧା କୃଷ୍ଣ ପାଦେ ସୁବାସ ଜ୍ଞାନ ରହିଥାଉ ନିରନ୍ତର। ହଁ। ରାଧା କୃଷ୍ଣ ଲୀଳା ଗୀତରେ ଲେଖିଲା। ହେ ରାଖୀଉଡ଼ା ଅଟେ ତାଙ୍କର ଘର ମାଇ ମୋର, ରାସ କରିବ ତୋର ସଙ୍ଗର ଚକ୍ରଧର। ଆମେ ତମକୁ ରତି ମାଗି ଆସିଛୁ। ଆଗ ଆମର୍ ଘରେ ମେଲଛା ନି ମାରବାର୍, ବୁକା ନି ମାରବାର୍, ରକ୍ତି କେଁ ପାଏମୁ ରକ୍ତି। ସୁରତି ଦିଅ, ପିରତି ଦିଅ। ଏଟା କାଏଁଟା ଯେ ଆମେ ନାଇଁ ଜାନୁ ମା। ଆଗ, ହେ ପରଲା ବୁହି ତର୍ ତ, ବିହା ହେବାର ଲୋକ୍ ତର୍ ତର୍ ନି, ପରଲା ବୁହି ଖୁବ୍ ତର୍ ତର୍। ମୋର୍ ସଖା ହେନ୍ତାଟା ନନା ହୋ। ନା, ମୁଇଁ ତ ହେନ୍ତା ଏକା। ତାକର ବପା ତ ଆର୍ ଜିତଲା ଥିଲେ। ଟିକେ କମ୍ ଅଛନ୍। ଏଡ଼େ ରେଣ ବି ଛାଡ଼ି ଦେବୁ, ଏଟା ମୋର୍ ନେ, ବାବୁ ଗୋ, ତୁମର ନାଁ କହ। ମୋର୍ ନାଁ? ହଁ। ଶ୍ରୀକୃଷ୍ଣ ବୋଇଲେ ଶୁଣ ଗୋ ମାଇ, ବସୁଦେବ ଘରେ ଜନମ ମୁହିଁ। ହଁ। ସମସ୍ତେ ବୋଲନ୍ତି ଯଶୋଦା ବସି ଗୋ, ଏହା ନ ଜାଣନ୍ତି କେହି। ହଁ। ନ କର ନିରାଶ ଗୋ ନାରୀ ନ କର ନିରାଶ ଗୋ ନାରୀ ଇଥି କିଛି ଦୋଷ ନାହିଁ ରାଧା ମାଇ ଗୋ, ଇଥି କିଛି ଦୋଷ ନାହିଁ। ଆମ୍ଭେ ତ ଅଟୁ ସର୍ବଜ୍ଞ ପୁରୁଷ, ତୁମ୍ଭ ମନ ଜାଣି ଦେଲୁ ଆଦେଶ। ଏକ ପତିବ୍ରତା କରିଛ ତୁମ୍ଭେ, ଦ୍ୱାପର ଯୁଗରେ ରମ୍ଭିବି ଆମ୍ଭେ ଗୋ, ବିଚାର କର କାହିଁକି? ଦକ୍ଷିଣ ମୋ ରୂପ କରୁଛ ସଂକଳ୍ପ। ରାଧିକେ ଲୋ, ଆମେ ବ୍ରହ୍ମା ବିଷ୍ଣୁ ହର। ଏ ବହୁ। ଶୁଣ ତ। ହଁ, ସେମାନେ ପରେ କଲାକାର ଆସିଛନ୍ କୃଷ୍ଣଚନ୍ଦ୍ର। କୃଷ୍ଣଚନ୍ଦ୍ର ଭଗବାନ। ତୁମର ଭଞ୍ଜା ପରେ। ନିଜେ ଆଇଛେ, ନିଜେ ଆଇଛେ। ପାତୁ ମୁଡ଼ିଆ ନିଜେ ଆଇଛେ। ମହାଗୋ ନିଜେ ଆଇଛେ। ହେନ୍ତା ବୋଲୁଛନ୍। ତାହେଲେ ଆମେ ପଚରାମା ଲୋ ନନୀ। କାଣା ପଚରାବ? ଆମେ କେନ୍ତା ବିଶ୍ୱାସ କରମୁ ଗୋ ମାମୁଁ? ବେଲେ ବାପରେ, ତମେ ଫେର ବି ବିଶ୍ୱାସ ନାଇଁ କରବାର ଗୋ? ବାପରେ, ଧନ୍ୟ ରେ ମାଝି ମାନେ। जान का पहचान, कहाँ का मेहमान। ଆମେ କେନ୍ତା କି ଜାନମୁ? ନାଇଁ କେଁ? ମାମୁଁ ଘରକେ। ଏ ତ, କାଣା ଯେ ହୋଏ? ନନୀ ଲୋ, ହଁ। ତାହେଲେ ପଚରାମା। ପଚର। ନାଇଁ କେଁ? ହଁ। ଯେ କହେସନ୍ ଲୋ ନନୀ। କାଁ ବଲସନ୍? ଯେ ପଞ୍ଚକୃଷ୍ଣ ଅଛନ୍ତି ଗୋପୀ। ହଏ। ହେଁ? ପାଞ୍ଚଟା କୃଷ୍ଣ। ପାଞ୍ଚଟା କୃଷ୍ଣ ଅଛନ୍ ପରେ ଗୋ ମାମୁଁ। ଗୁଟେ ହେଇଛେ ଗୋ। ଗୁଟେ ହେଇଛେ। ଏ, କେନ୍ କେନ୍ଟା ଜାନିଛ? ଗୁଟେ କେନ୍ତା କରି ହେଇଛେ ଗୋ, ହେଟା ତିନ୍ ଜଣ ବଇଛନ୍ ଟା, ମୋର୍ ସଖା ସାମନା ଅଛନ୍ ତ। ହେମାନକେ କାଏଁ ଯେ ଦେଖଉଛ? ହେ ତାସା ବାଲା ତ ମୁଡ଼କେ ଥାପି ଦେଲାନ। ନନୀ ଲୋ। ହଁ। ପାଞ୍ଚଟା କୃଷ୍ଣ କେନ୍ କେନ୍ଟା ଜାନିଛ? କେନ୍ଟା? ଗୁଟେ ହଉଛେ ବୁଢ଼ାପଟା କୃଷ୍ଣ। ହଁ। ଆଉ ଗୁଟେ ହଉଛେ ସରତିଆଟା। ହଁ, ସରତିଆ ବେଲେ? ସରତିଆ ବେଲେ ନାଇଁ ଜାନ? ଓହୋ। ଏବେ ଯେନ୍ ହଉଛେ ଯେ ଲୋ। ଓ, ଏବେ ମାନେ ହଉଛେ ଯେ। ହଁ। ତାପରେ ଗୁଟେ ହଉଛେ ଡାଲୁଆଟା। ଡାଲୁଆ କୃଷ୍ଣ। ତାପରେ କାଥିରଟା ଗୁଟେ। ଚାରଟା ହେଲେ। ଚାରଟା ହେଲେ। ଆର୍ ଗୁଟେ ଆମର ଯେନ୍ ଇ ବଜାର ବଜାର ନାଇଁ ବୁଲୁଥିସନ୍ କେ? ସେଟା ଗୁଟେ କୃଷ୍ଣ। ସେଟା ଗୁଟେ କୃଷ୍ଣ। ବେଲେ କେନ୍ଟା ଯେ ଆମେ କାହିଁ ଜାନମା? ହଏ। କହ। ମାମୁଁ ଗୋ। ଆଗୋ ଏଇ କୃଷ୍ଣ ବୋଲି ଯିବି କି ପରତେ ଚୋର। ଏ ଭଣ୍ଡୁ କେତେ ଗୋ ଚୋର, ଭଣ୍ଡୁ କେତେ। ନାଇଁ ଠକୁ, ଆମକୁ ତୁଇ ଠକୁଆ ପିଲା। ଆମେ ଆମର ଜୀବନ ଦିଏ ଖାନି କାହାକେ ମିଛ କଥା ନି କହୁ। ଠକା ଠକି ନି କରବୁ। ତୁଇ ଠକସୁ ଦେଖ। ହଁ, ଠିକ କଥା। ହେଦିନ କେନ୍ତା ବାଇଗନ ଜୁଗରେ କରି ପଲେଇ ପିଟା ପିଟିଲେ କାଁ ଗୋ? କହ। ଆଗୋ କୃଷ୍ଣ ବୋଲି ଯିବି କି ପରତେ ଚୋର। ଭଣ୍ଡୁ କେତେ ଗୋ ଚୋର, ଭଣ୍ଡୁ କେତେ। ହେ ମାଇ ବୋଲି କେ ଡାକୁଛ ମତେ ଚୋର। ଭଣ୍ଡୁ କେତେ ଗୋ ଚୋର, ଭଣ୍ଡୁ କେତେ। ନନୀ ଲୋ। ଆଗୋ କେଉଁ କୁଞ୍ଜରୁ ଆସିଛ, କେଉଁ କୁଞ୍ଜରେ ଡାକୁଛ? କେଉଁ କୁଞ୍ଜରୁ ଆସିଛ, କେଉଁ କୁଞ୍ଜରେ ଡାକୁଛ? ହେ ଗୋଟି ଗୋଟି କହ ମୋ ବ୍ରତେ ଚୋର। ଭଣ୍ଡୁ କେତେ ଗୋ ଚୋର, ଭଣ୍ଡୁ କେତେ? ନନୀ ଲୋ। ବାବୁ ଘରେ କେଉଁ କୁଞ୍ଜରୁ ଆସିଛନ୍? ଆର୍ କେନ୍ କୁଞ୍ଜରେ ଡାକୁଛନ୍? କେନ୍ କୁଞ୍ଜରେ ଡାକୁଛନ୍? ହଁ। ସେନୁ କାଣା ହେଇଛେ ଜାନିଛ? କାଣା ହେଲା? ଆଗୋ କେଉଁ କୃଷ୍ଣ ଆସିଅଛ, କେଉଁ ରାଧାକେ ଡାକୁଛ? କେଉଁ କୃଷ୍ଣ ଆସିଅଛ, କେଉଁ ରାଧାକେ ଡାକୁଛ? ହେ କେଉଁ ସଖୀ ଅଛି ମୋ ସଙ୍ଗତେ ଚୋର? ଭଣ୍ଡୁ କେତେ ଗୋ ଚୋର, ଭଣ୍ଡୁ କେତେ? ନନୀ ଲୋ। ହଁ। ବାବୁ ଘରେ ସେ ପାଞ୍ଚଟା ଭିତରୁ କେନ୍ କୃଷ୍ଣ ଆଇଛନ୍? ହଁ। ଆଉ ସେ ତିନଟା ରାଧାରୁ ମାନେ ଗଲା ଯେ କେନ୍ ରାଧାକେ ଡାକୁଛନ୍? ହଏ। ହେଁ? ସେଟା କହେବେ। ସେଟା କହେବେ? ହଁ, ହଁ। ଆର୍ ମୋର୍ ସଙ୍ଗେ କେନ୍ ସଖୀଟା ଅଛେ? ତମର ସାଙ୍ଗେ? ମୋର୍ ସାଙ୍ଗେ। ସେଟା କହେବେ। ସେଟା ବି କହେବେ। ଆର୍ କହ। ଆର୍ କହେମା? ହଁ। ଆଗୋ କେଉଁ ବଂଶର ପୁଅ ତୁହି, କେଉଁ ବଂଶର ଝିଅ ମୁହିଁ? ହଁ, ସେଟା। ବଂଶର କଥା ପଚରାସ କାଁ ଗୋ? ଆଗୋ। ହଁ? ମେରେ ରାଧା କେନ୍ ବଂଶର? ଆର୍ କୃଷ୍ଣ କେନ୍ ବଂଶର? ସେଟା କହେବେ। ଯେ ତମର ବଂଶ କାଣା ଯେ କହ ତ? ଆମର ବଂଶ? ହଏ। ଆମରଟା ବଗାର। ବଗାର? ବଗର୍ତ୍ତି ବଲବ ରେ। ଆମରଟା ତ ପୁରା ବତରା ଲାଗବା। ହଁ, ଲାଗବା ଯେ। ହଁ? କାଟି ଦେମି। କାଟି। ନନୀ ଲୋ। ହଁ। ଆଗୋ କେଉଁ ବଂଶର ପୁଅ ତୁହି, କେଉଁ ବଂଶର ଝିଅ ମୁହିଁ? ହେ ବଂଶଧାରା କହିଦେବ ମତେ ଚୋର। ଭଣ୍ଡୁ କେତେ ଗୋ ଚୋର, ଭଣ୍ଡୁ କେତେ? ନନୀ ଲୋ। ଆଉ ଗୁଟେ ଅଛେ ଲୋ। କାଣା ଗା? ଆଗୋ ଇ ସୁରତି ଅଟେ କାହାର, ସ୍ତ୍ରୀ କିବା ପୁରୁଷର? ସେଟା ବି କହେବେ। ଇଥିର୍ ଲାଗି ତ ଆଇଛ। କଥା ମାନେ କହେସନ୍ କାଁ କହି? ନା ଲୋ। କମ ସେ କମ ଦେଖ। ଖାଲି ଭଲ ପାଏବ, ମାହାଜି ରଖବ, ସେଟା ଯେ ଜାନବ। ହଁ। ସୁରତି, ରତି, ପ୍ରୀତି, ସୁରତି। ପିରତି, ରତି। ତିରି କି ପୁରୁଷର? ହଁ। ସେ କଥା କହେବେ। ସେଟା ଫେର୍ କାଣା ଗୋ, ସେ ପିରତି, ରତି? ସେଟା ମା, ହେଟା ତ ତୁମେ କହୁଛ ଗୋ। ଦିଅ, ଦିଅ ବୋଲିକରି। କାଁଟା ଜାନି ବି ଜାନବାର୍। ଆମେ ନି ଜାନବାର୍। ଆଗୋ ଇ ସୁରତି ଅଟେ କାହାର, ସ୍ତ୍ରୀ କିବା ପୁରୁଷର? ହେ, ଏହି କଥା କହିଦେବ ମତେ ଚୋର। ଭଣ୍ଡୁ କେତେ ଗୋ ଚୋର, ଭଣ୍ଡୁ କେତେ? ନନୀ ଲୋ। ବାବୁ ଘରେ କଥା କହିଦେଲେ ଆମେ ଭଞ୍ଜା ବୋଲିକରି ବିଶ୍ୱାସ କର୍ମା। ବିଶ୍ୱାସ କର୍ମୁ। ବାକି ଘରକେ ନି ସମାବ। ହେ ହଁ। ସଖା। ହଁ ସଖା। ଆମର୍ ଡଣପାଟି ବେଲେ ସବ୍ ମରିଯିମା। କେନ୍ତା? କାଏଁ ହେଲା ଯେ? ମରିନି, ହେରେ ହାର୍ତି ଯଦି ଚାହା ବସାବୁ ବୋଲେ ବାଞ୍ଚବୁ ଆର୍ କାଁ ଟୁରି। ହେଟା ତତେ ଚାହା ବନଉଛନ୍ କେଁ? ହଁ? ହଟା, ପିଲା ରକ୍ତି ମାଗୁଛନ୍ ଯେ ରକ୍ତି ସିଝା ହେଇଛେ। ମୁଇଁ ଯେ ଚାହା ବନଉଛନ୍ ପିଇଥି ତ ନ ଇହାଦେ। ବାବୁ ଗୋ, ଯେନ୍ଟା ପଚରେଛନ୍ ମୋର୍ ବହୁ, ଇ କଥା ଯଦି କହିଦେବ, ବେଲେ ବିଶ୍ୱାସ କର୍ମୁ କୃଷ୍ଣ ବୋଲିକରି। ନାଇଲେ ନାଇଁ। କେତେବେଲେ ବିଶ୍ୱାସ ନାଇଁ କରୁ। ହଁ ସଖା, ତମକୁ ଯେନ୍ତା କହୁଥିଲେ, ହଁ। ହେନ୍ତା ମୋର୍ ମାଉସୀ ଦେଖ ତ, ସବୁବେଲେ ଖାଲି ଡେରି ହେଇଛନ ଯେ। ବାପରେ, କାଣା କେ ଡେରି ହେଇଛନ ଗୋ? ଆମର୍ ଘର, ଆମେ ଯେନ୍ତା କରି ବି ରହେମୁ। ଆମର୍ ଘର। ଆମେ ଶୁଇକରି ବି ରହେମୁ। ହଁ। ଆମେ ଡେଗି ଡେଗି ବି ରହେମୁ। ହଁ। ଆମେ ଛତକା ଦେଇକରି ଥିମୁ। ଆଗୋ। ଆମେ ଫାଇଟିଂ ବି ଦେମୁ। ବାପରେ, କାଣା ହୋ? ଆଗୋ ଚାଲ ଶୁଇମାନ। କେନ୍ତା ଲାଗଲା ନା ହୋ? ଆଗୋ! ତମେ କେନ୍ ଶୁନଲ? ପଡ଼ିଗଲୁ ଧନ କାହାର ଭୁଲେ, ମତେ ଭୁଲି ଯାଇ ତୁଇ। ସତେ? କାଏଁ ଦୋଷ ଗୁଣ କଲି ରେ ସଜନୀ, ଥରେ ତ କହେଲୁ ନାଇଁ, ଆଏଜ୍ ଗଲା ବେଲେ କହିଦେ। ଏ ମୋର୍ ଦିଲ୍ ଫିରେଇ ଦେ, ଏ ମୋର୍ ଦିଲ୍ ଫିରେଇ ଦେ। ଆଗ କେଭେ ନେଇଥ, କେଭେ ନେଇଥ ତମେ? ସଖା, ଆଜ୍ ପ୍ରୋଗ୍ରାମ ଲାଷ୍ଟ ହେବା। କାଁ ବୋଲଛୁ ମା? ଇ ମା ବୋଲଛୁ। ପଡ଼ିଗଲୁ ଧନ କାହାର ଭୁଲେ, ପଡ଼ିଗଲୁ ରାଧା କାହାର ଭୁଲେ, ମତେ ଭୁଲି ଯାଇ ତୁଇ। କାଏଁ ଦୋଷ ଗୁଣ କଲି ରେ ସଜନୀ, ଥରେ ତ କହେଲୁ ନାଇଁ, ଆଏଜ୍ ଗଲା ବେଲେ କହିଦେ। ଏ ମୋର୍ ଦିଲ୍ ଫିରେଇ ଦେ, ଏ ମୋର୍ ଦିଲ୍ ଫିରେଇ ଦେ, ଏ ମୋର୍ ଦିଲ୍ ଫିରେଇ ଦେ, ଏ ମୋର୍ ଦିଲ୍ ଫିରେଇ ଦେ। ସଖା, ମାଇ ଘରକେ ପଚରା ହେଲା କେଁ ଯେ? ଆଗୋ, ଆଗୋ, ହେଲା ଏଇଟା ପିଲା କହେଲାଟା। କାଁଟା ଫିରେଇ ଦେ ବୋଲେ ଲୋ? ଏ, ତାକର ଉପରେ କାଣା ରଖିଛେ ଫିରେଇ ଦେ, ଦିଲ୍, ଦିଲ୍ ପରେ। ନାଇଁ ମା, ଆମେ କେନ୍ତା ଦେଖମା? ଦୁଇ ଦିନିଆ ପିରତି କରି ଭୁଲି ଗଲୁ ରେ, ମତେ ଠକି ଦେଲୁ ରେ। ଦୁଇ ଦିନିଆ ପିରତି କରି ଭୁଲି ଗଲୁ ରେ, ମତେ ଭୁଲି ଗଲୁ ରେ। ଏ ମୋର୍ ଗେହ୍ଲେଇ ପ୍ରିୟା, ନାଇଁ ଯା ଦୁରିଆ, ଏ ମୋର୍ ଗେହ୍ଲେଇ ପ୍ରିୟା, ନାଇଁ ଯା ଦୁରିଆ। ପରଦେଶେ ରହି ପରଦେଶିଆକେ ମନ୍ତରେ ଦେଇଦେଲୁ। କାଏଁ ଦୋଷ ଗୁଣ କଲି ରେ ସଜନୀ, ଥରେ ତ ନାଇଁ କହେଲୁ, ଆଏଜ୍ ଗଲା ବେଲେ କହିଦେ। ଏ ମୋର୍ ଦିଲ୍ ଫିରେଇ ଦେ, ଏ ମୋର୍ ଦିଲ୍ ଫିରେଇ ଦେ, ଏ ମୋର୍ ଦିଲ୍ ଫିରେଇ ଦେ, ଏ ମୋର୍ ଦିଲ୍ ଫିରେଇ ଦେ। ଆଗୋ! ଇ କେବଡ଼ାକେ କେନୁ ବେଟି ଆନଲୁ? କେନେ? ଏଟା କେବଡ଼ା କାଁ ଗୋ? ଏଟା ସେ ଫରେନ୍ ବୁକା ଗୋ, ଫରେନ୍ ବୁକା ଏଟା। ଏଟା ସେ ଫରେନ୍ ବୁକା। ତାର ହାତ ଗୋଡ଼ ଲେଡ଼ ବେଡ଼ ଯାଉଛେ, ଏନ୍ତା ଏନ୍ତା ହଉଛେ। ନାଇଁ ହେଲେ କାଁ, ଫରେନ୍ ବୁକା କାଁ ସିଧା ଯାଉଛେ? ଯେ ଇଟା କାଁ ବଏଲେ? ମୋର୍ ବହୁ କାଣା ପଚରାଇଛନ୍? ତୁମର ପଚରାଲାଟେ କହିଦେବାର ପଡ଼ବା। କେନ୍ଟା କହିଛନ୍ ଜାନିଛ? ହଁ। କେନ୍ କୃଷ୍ଣ ଅଛ? ଆସିଛ, କେନ୍ ରାଧାକେ ଡାକୁଛ? ବେଲେ ସେ କଥା କହେବ। କହିଦେବ ତାହେଲେ? ଆଗୋ କୁଞ୍ଜ ଦ୍ୱାର କିମ୍ପା କରୁ ମନା ଗୋ, ବ୍ରଜଙ୍ଗନା ଗୋ ମାଇ ବ୍ରଜଙ୍ଗନା। ଆଗୋ ସୁଲ କଳାବତୀ ସଲକ୍ଷଣା ଗୋ, ବ୍ରଜଙ୍ଗନା ଗୋ ମାଇ ବ୍ରଜଙ୍ଗନା। କେନ୍ କୁଞ୍ଜରୁ ଆସିଛ, କେନ୍ କୁଞ୍ଜ ଡାକୁଛ ବୋଲଛ? ହଁ। ଗୋ ବିଳାସ କୁଞ୍ଜେ ଆସିଛି, ମଦନ କୁଞ୍ଜେ ଡାକୁଛି। 84 ଅଙ୍ଗୁଳ ଟେକ ସିନା। ହଁ। 84 ଅଙ୍ଗୁଳ କୁଞ୍ଜ ସିନା ଗୋ। ବ୍ରଜଙ୍ଗନା ଗୋ ମାଇ ମୋର ବ୍ରଜଙ୍ଗନା। କେନ୍ କୃଷ୍ଣ ଆଇଛ, କେନ୍ ରାଧାକେ ଡାକୁଛ? ହଁ। ଆଗୋ ପଞ୍ଚକୃଷ୍ଣ ଆସିଅଛି। ମାଇ ଗୋ ତ୍ରିୟ ରାଧାକୁ ଡାକୁଛି ଗୋ, ତ୍ରିୟ ରାଧାକୁ ଡାକୁଛି। ସଙ୍ଗତେ ନଣନ୍ଦ ଅଛି ସିନା, ଆଗୋ ସଙ୍ଗତେ ନଣନ୍ଦ ଅଛି ସିନା ଗୋ। ବ୍ରଜଙ୍ଗନା ଗୋ ରାଧେ ବ୍ରଜଙ୍ଗନା। ସୁରତି କାହା, ପିରତି କାହାର, ରତି କାହାର ବୋଲୁଥିଲେ। ହାଏ। ନାଇଁ କେ? ଆଗୋ ସୁରତି ଅଟେ ନାରୀଙ୍କ, ମାଇ ଗୋ ବସା ତ ରତ୍ନ ପଲଙ୍କ ଗୋ, ବସା ତ ରତ୍ନ ପଲଙ୍କ। ବସାବାଟା ବସା ତୁ। କାଁ ହେଲା ସେ? ତମେ ତ ଗୋ ଯେତେ ତିନ୍ ପଡ଼ନି ଅଛ କେ। ହଁ। ପୁରା ଢୋ ଢୋ ବୁକା ବୁକା ପୋଡ଼ ପୋଡ଼ ଗନ୍ଧି ଯାଉଛ। କାଁ କେଲେ ବସା? ଶୁନ ତ, ଏର୍ରା ପିଲା ହେନ୍ତା ଏଖା ବାସନା ହେସନ୍। ତୁମର ଜାତ କେନ୍ତା ବାସନା ହେସନ୍ କହେମି? ଆମର ଜାତ ନି ବାସ। ଝୁରି ଧୁଇଥିବ ଘାଟେ। ହଁ। ଝୁରି ଯେନ୍ତା ଗନ୍ଧସନ୍ ହେନ୍ତା ଗନ୍ଧସି ମୋର୍ ମାଇସି। ଆଗୋ, 300 ଟଙ୍କିଆ ସେଣ୍ଟ ମାଖିଛେଁ, ଦେଖ, ଶୁଙ୍ଘ। 300 ଟଙ୍କିଆ ସେଣ୍ଟ ମାଖିଛ? ଦେଖ, ଶୁଙ୍ଘି ଦେଖ। ଆଗୋ, ତମର ପାର୍ଚା କେଡ଼େଟା ଗୋ? ହଏ। ପାର୍ଚା ନାଇଁ ପଚରା ଆମେ କେ, ହାଁ? ହଏ। ହେଟା ତ ବାକ୍ସେ ରଖି ଦେଇଛେଁ। ଏଟାକେ ଧରିକି ରହିଛେଁ ପାର୍ଚା ପଟା। ରହ ଗୋ। ଆଗୋ ସୁରତି ଅଟେ ନାରୀଙ୍କ, ମାଇ ଗୋ ବସା ତ ରତ୍ନ ପଲଙ୍କ ଗୋ, ବସା ତ ରତ୍ନ ପଲଙ୍କ। ହସି ହସି ରତି ଦେବୁ ସିନା। କାଁ ହେଲା? ହସି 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 ରେତି ଦେବୁ ସିନା ବୋଲୁଛେ। ଚୁମା ଦେବ ବୋଲୁଛେ। ହଏ ବୋ ସଖା। ହଁ ସଖା। ହେ ରେତି ଦେଲେ ଥୁତନାର ଛାଲ ନାଇଁ ଛାଡ଼େ। ହସି କରି ଚୁମା ଦେବେ। ଓ, ହେନ୍ତା ବୋଲୁଛୁ କେଁ? ହଁ। ପହେଲା ଚୁମା ଦେସନ୍, ତାପରେ ଚେପାସନ୍ କସି କରି। ହେନ୍ତା। ଆଗୋ ହସି ହସି ରତି ଦେବୁ ସିନା। ହସି ହସି ରତି ଦେବୁ ସିନା ଗୋ। ବ୍ରଜଙ୍ଗନା ଗୋ ମାଇ ମୋର ବ୍ରଜଙ୍ଗନା। ଆଗୋ ସଖା। ପାତରି ଗଲା। ଆଗୋ ଯଦୁବଂଶ ପୁଅ ମୁହିଁ। ମାଇ ଗୋ ସୋମବଂଶ ଝିଅ ତୁହି ଗୋ, ସୋମବଂଶ ଝିଅ ତୁହି। ହଁ। ମୃଖ ଜୟଦେବର ରଞ୍ଚନା। ହାଏ। ମୃଖ ଜୟଦେବର ରଞ୍ଚନା ଗୋ। ବ୍ରଜଙ୍ଗନା ଗୋ ମାଇ ମୋର ବ୍ରଜଙ୍ଗନା। ସଖା ହୋ। ପଚରେ ଦେଖ ମାଇ ଘରକେ ହେଲା କେଁ ଯେ? ଆଗୋ। ହେଲା କେଁ? ତୁମର ଘରକେ ତୁମେ ଯ, ବଲବ ଯ। ହେବାରଟା ହେଲା, କିନ୍ତୁ ଘରକେ ଫିରି ଯିମୁ। ଆମେ ଆର୍ ଘରକେ ଯିମୁ ତାଏଲ୍। ହାଁ? କିଏ? ଆରେ ଏଇଠାନ ଅମରି ଭଲିଆ ଚେରହେଇ ଗଲୁ ନ। ଏ ନାନୀ, ହେନ୍ତା ସିନା ଆମେ ଚାଲ ଶୁଇମା ଲୋ, ଏ ପିଲା। ଶୁନ, ଶୁନ, ସଖା। ମାଇ ଘରେ ଯେନ୍ତା ଆମକୁ ପଚରାଇଥିଲେ, ଆମେ ବି ହେନ୍ତା ଗୁଟେ ପଚରାମା। ହଁ। ବାଧ୍ୟ ପଚରାବୁ। ଏ ମୋର ଗେହ୍ଲେଇ, ଏ ମୋର ଫୁଲେଇ, ଏ ମୋର ଗେହ୍ଲେଇ ଫୁଲେଇ ଗେହ୍ଲେଇ। ଏ ମୋର ଗେହ୍ଲେଇ ମାଇ ଗୋ। ହେଲା, ହେଲା ନ। ହେ ମୋର୍ ଗେହ୍ଲେ ମାଇ ଗୋ, ମୋର୍ ଫୁଲେ ମାଇ ଗୋ, ମତେ କଥାଟେ କହେବ ତୁଇ। ହେ ମୋର୍ ଗେହ୍ଲେ ମାଇ ଗୋ, ମୋର୍ ଫୁଲେ ମାଇ ଗୋ, ତତେ କଥାଟେ କହେବ ତୁଇ। ସତ୍ୟ ଯେ ତ୍ରେତୟା, ଦ୍ୱାପର ଯେ କଲି, କେତେ ଅଛନ୍ ସତେ ନାରୀ। ଚାରି ଯୁଗେ ଚାରି ନାରୀ ଆସିଛୁ ଲୋ କେଉଁ ନାରୀ। ଚାରି ଯୁଗେ ଚାରି ନାରୀ ଆସିଅଛୁ କେଉଁ ନାରୀ। ଏ ମୋର୍ ଗେହ୍ଲେଇ, ଏ ମୋର୍ ଫୁଲେଇ, ଏ ମୋର୍ ଗେହ୍ଲେଇ ଫୁଲେଇ ଗେହ୍ଲେଇ। ଏ ମୋର୍ ଧନ ମାଲି ରେ, ମୋର୍ ଗଲାର୍ ମାଲି ରେ, ମତେ କଥାଟେ କହେବ ଖୁଲି। ହେ ମୋର୍ ଧନ ମାଲି ରେ, ମୋର୍ ଗଲାର୍ ମାଲି ରେ, ମତେ କଥାଟେ କହେବ ଖୁଲି। ବେଲେ କାଁ ବଏଲ? ତାପନେ ତ ଚାରଟା ନାରୀ ଥିଲେ। ହଁ, ବେଲେ ଚାରଟା ରାଧା ଅଛନ୍। ସେ ନାରୀ ମଧ୍ୟରୁ ବର୍ତ୍ତମାନ କେନ୍ ନାରୀ ଆସିଛେ? ଆମର ଖାଇଲେ, ଆମର ପିଇଲେ, ଆମର ବାଟ ଦ୍ୱାରେ। ଆଗୋ ଲମ୍ପେଟି ମାଇସି, କାଣା ଦେଲୁ ଖାଇବାର ଲାଗି ଦହି? ଦେଖୁ ବୁଝାରି ଭୁସି ଦେମି। ଇଏ ତାର ବୁଝାରି ନି ବୁଝୁନା ଗୋ। ବହୁ ରେ, ଏ କାଣା କହିଲେ ବାବୁ ଘରେ ଜାନିଛ? ବେଲେ ତମେ ଚାରଟା ରାଧା ଅଛ ପରେ। ହଁ, ହଁ। ତମେ ଚାରଟା ନାରୀ ଅଛ। ହଁ। ବେଲେ ବର୍ତ୍ତମାନ ତମେ କେନ୍ ନାରୀ ପରେ ଅଛ ଇ ଜାଗାରେ? ହଁ ଲୋ। ସେଟା କହିଲେ ପରେ ବାବୁ ଘରେ ବିଶ୍ୱାସ କରବେ ରାଧା ବୋଲିକିରି। ନାଇଲେ କେନ୍ ମାଇ ଘରକେ ଆସିଛେଁ, କେନ୍ ରାଧାକେ ଡାକୁଛନ୍, ବିଶ୍ୱାସ ନାଇଁ କରବାର। ଭାଇ ହେନ୍ତା ବୋଲଛନ୍? ହୁଁ। ମାମୁ ଗୋ। ତାହେଲେ କହିଦେମା ଗୋ। ହଁ। ନାଇଁ କେଁ? ଏ ତୁଇ ତ କେନ୍ତା ଭାଜି ଯେ ମୁଇଁ ଜାନିଛେଁ ଗୋ ତୋର କଥା। ହଁ। ଆରେ ଯା, ଯା, କଳା ଭ୍ରମର। ହଏ। ହାୟ ରେ ମୋର ମନର ଚୋର ରେ, ଯା, ଯା, କଳା ଭ୍ରମର। ହଁ। ନନୀ ଲୋ। ହେ ଫୁଲେ ଫୁଲେ ବସି ରସ ନେସୁ ସୁସି ରେ, ରସ ନେସୁ ସୁସି। ମାମୁ ଗୋ, କେନ୍ତା ହେଇଛେ ଜାଣିଛ ପିଲା? କାଣା ହେଲା? କେନ୍ତା ହେଇଛେ? ଆଗୋ ଇ ପଦୁ ଫୁଲେ ମୁହିଁ ଜନମ ହେଲି ରେ, ତତେ ନାଇଁ ଚାହେଁ ବୋଲି। ପଦୁ ଫୁଲେ ମୁହିଁ ଜନମ ହେଲି ରେ, ତତେ ନାଇଁ ଚାହେଁ ବୋଲି। ଭମର ହୋଇଲୁ ଗୁଣୁ ଗୁଣୁ କଲୁ, ଭମର ହୋଇଲୁ ଗୁଣୁ ଗୁଣୁ କଲୁ। ହେ ଉଡ଼ି ବୁଲୁଥିସୁ ଝାର ପତର, ଯା, ଯା, କଳା ଭ୍ରମର। ହାୟ ରେ ମୋର ମନର ଚୋର ରେ, ଯା, ଯା, କଳା ଭ୍ରମର। ଆଗୋ ମାମୁ, ଆମର ୟୁଟ୍ୟୁବ ବାଲାକେ ଖେଲା ପଇସା ମାରୁଛନ୍ ଗୋ। ଏ ବୁଆ, ୟୁଟ୍ୟୁବ ବାଲା ଆମର ଘନ ତ। ହଏ। ମୁଇଁ ଜାନୁଛେଁ ଯେ। ତାକର ଗାଁଟା ଛାଡ଼ବେ ବୋଲିକରି ପଇସା ଦେଲେ। ହଁ। ନା ତ ଘନକେ ଧନ ଧନ। ମାମୁ ଗୋ, ମୋର ବୋହୂ କାଣା କହୁଛନ୍? କାଁ ବୋଇଲେ? ଇଟା ହେଲା ଗା। ଆମେ ପରେ ଝାର ପତରା ବୁଲସୁଁ। ଆମେ? ଆମେ ପରେ ଫୁଲ ଖାଲି ଚୁଇସୁଁ, ଆର୍ କିଛି ନି କରୁ ପରେ। ଆଉ ତମେ କିଛି ଜାନ ନାଇଁ। ହେନ୍ତା ପିଲା ବୋଲସୁ କାଁ ଗୋ ତୁଇ? ନନୀ ଲୋ, ତାହେଲେ କହିଦେମା। ପିଲା ଯେନ୍ଟା ପଚରେଛନ୍, ହଁ, ଆମେ ତାକର ଉଧାର ନାଇଁ ଖାଉଁ। ନାଇଁ କାଏଁ? ପୁରା ରୋକା ଦେଇଦେମୁ। ବାବୁ ଗୋ। କହ ଗୋ। ଆଗୋ ଇ ପଦ୍ମିନୀ, ହସ୍ତିନୀ, ଶଙ୍ଖିନୀ, ଚିତ୍ରାଣୀ ଅଛନ୍ତି ଯା ଚାରି ନାରୀ। ହାୟ। ଆଗୋ ପଦ୍ମିନୀ, ହସ୍ତିନୀ, ଶଙ୍ଖିନୀ, ଚିତ୍ରାଣୀ ଅଛନ୍ତି ଯା ଚାରି ନାରୀ। ହଁ। ଆଗୋ ସେ ଚାରି ମଧ୍ୟରୁ ପଦ୍ମିନୀ ଯେ ସ୍ତ୍ରୀ। ହଁ। ଆଗୋ ସେ ଚାରି ମଧ୍ୟରୁ ପଦ୍ମିନୀ ଯେ ସ୍ତ୍ରୀ। ଶୁଣ ଶୁଣ ଗିରିଧାରୀ ରେ ମୁରାରୀ, ମୋର୍ ସୁନା କୁଞ୍ଜ ବିହାରୀ। ନନୀ ଲୋ। ହଁ। ପଦ୍ମିନୀ, ହସ୍ତିନୀ, ଶଙ୍ଖିନୀ, ଚିତ୍ରାଣୀ। ଚାରଟା ନାରୀ ଅଛନ୍। ଇ ଚାରଟା ନାରୀ ମଧ୍ୟରୁ ତମେ କେନ୍ ନାରୀ? ମୁଇଁ ହଉଛେଁ ପଦ୍ମିନୀ ସ୍ତ୍ରୀ। ସତେ ଗୋ ମା, ହେଥିର୍ ଲାଗି ତ ଏତେ ସୁନ୍ଦର ଅଛ। ଇଟା ସେ ପଦ୍ମିନୀ ସ୍ତ୍ରୀ। ହଁ। ପଦ୍ମିନୀ ସ୍ତ୍ରୀ ବାଲା ନି ହୁଏ। ହଁ? ତାହାକେ କେନ୍ତା କରି ଚିହ୍ନି ହେବା ସେଟା କହିଲେ ଯେ। ଇ ପଦ୍ମିନୀ ସ୍ତ୍ରୀ ମାନେ ନାଇଁ ଚିହ୍ନୁଥ ନାଇଁ ଯେ। ହଁ? ନନୀ। ମାମୁ ଗୋ, ହଁ? ସେନୁ କାଣା ହେଇଛେ ଜାଣିଛ ପିଲା? ଏ, ରହ, ରହ ତ। ତୁଇ ତ ପରବେ ଘନର କନିଆ। ଚୁପ୍! Shut up! ବେକାର କଥା କହୁଛୁ। ଯେ, କେନ୍ତା କରି ଚିହ୍ନି ହେବା ବୋଲୁଛନ୍? ତମେ କୁକୁର ଜନମ ହେବ, କୁକୁର ଯେନ୍ତା ସୁଙ୍ଗେ ସୁଙ୍ଗେ ନାଇଁ ଯାଏସି କେ, ହଁ। ହେନ୍ତା ସୁଙ୍ଗାବ ଯେ ଜାନି ପାରବ। ବୁକା ହେଲେ ନି ହେତା। ଓଏ। ନନୀ ଲୋ, ହଁ। ଆଗୋ ଇ ସୁପକ ମୋହର ପିତା ଅଟଇ, ସୁପ୍ରଭା ମୋହର ମାତା ଅଟଇ। ହଁ। ଆଗୋ ଆଦ୍ୟ ନାମ ମୋର କାନ୍ତା। ଆଗୋ ଜନ୍ମ ବିବରଣ ମୋର ଶୁଣ ଶ୍ୟାମ ଘନ। ହଏ। ଥିଲି ମୁହିଁ ଅସୁନ୍ଦରୀ ରେ ମୁରାରୀ, ଯମୁନାରେ କଲେ ପାରି। ନନୀ ଲୋ। ହଁ। ଆଗୋ ଯମୁନା ଜଳରେ ଦେଲେ ଭସାଇ, ପଦ୍ମ ବନରେ ଲାଗିଲି ମୁହିଁ। ହଁ। ଆଗୋ ସର୍ବବ୍ୟାପକ ନନ୍ଦ ନନ୍ଦନ। ହଏ। ଆଗୋ ବୃଷଭାନୁ ପୁଣି ଆସିଲେ କଜାଣ ନ ଦିଶି ମୋର ନୟନ। ଆଗୋ ଏ ନ ଖାଇ ନ ପିଇ ମୁଇଁ ମୌନରେ ଥିଲି। ହଏ। ଆଗୋ ନ